ନମସ୍କାର ବନ୍ଧୁଗଣ, ମୁଁ କବି ଗୋକୁଳ କୁମାର ସାହୁ ଆପଣମାନଙ୍କୁ ଜାଗୃତି ୟୁଟ୍ୟୁବ୍ ଚ୍ୟାନେଲକୁ ସ୍ୱାଗତ କରୁଛି। ବନ୍ଧୁଗଣ, ଏଇ ଚ୍ୟାନେଲରେ କବିତା ମାଧ୍ୟମରେ ସମାଜକୁ ଗୋଟେ ନୂତନ ପ୍ରେରଣା ଦେବା ପାଇଁ, ଗୋଟେ ନୂଆ ସ୍ୱର ଆଣିବା ପାଇଁ, ଗୋଟେ ନୂଆ ଚେତନା ଦେବା ପାଇଁ ଏଇଟା ମୋର ଗୋଟେ ଛୋଟିଆ ପ୍ରୟାସ। ଦୟାପୂର୍ବକ ଆପଣମାନେ ଏଇ ଭିଡ଼ିଓଟିକୁ ଶେଷ ପର୍ଯ୍ୟନ୍ତ ଦେଖନ୍ତୁ ଓ ଭଲ ଲାଗିଲେ ଲାଇକ୍, କମେଣ୍ଟ ଓ ସବସ୍କ୍ରାଇବ୍ କରନ୍ତୁ। ଆଜିର ମୋର ଗୋଟେ ଛୋଟିଆ କବିତା, ଯେନ୍ଟାକି ସମ୍ବଲପୁରୀ ଉପରେ ଲେଖା ହେଇଛି। କବିତାର ଶୀର୍ଷକ ହଉଛେ କଲି ଯୁଗର କଲଙ୍କ କଥା। ବର୍ତ୍ତମାନ ସମାଜରେ ଯେନ୍ଟା ଚାଲିଛେ, ଘରେ ଘରେ ପୁରେ ପୁରେ ସବୁନେ ଚାଲିଛେ ବାପ୍ ପୋର୍ କଥା, ସେ ଉପରେ ଆଧାରିତ ମୋର ଗୋଟେ ଛୋଟିଆ କବିତା। ଦୟାକରି ଆପଣମାନେ ଏ କବିତାଟାକୁ ଶେଷ ପର୍ଯ୍ୟନ୍ତ ଦେଖନ୍ତୁ। 10-10 ଏକର ଜମି ଥାଇକରି ପାଞ୍ଚ ପାଞ୍ଚଟା ପିଲା ପାଏଲେ। 10-10 ଏକର ଜମି ଥାଇକରି ପାଞ୍ଚ ପାଞ୍ଚଟା ପିଲା ପାଏଲେ, ହେଲେ କାଁ କାମ ଦେବା ବୁଆ? ଶେଷ ବେଲକେ ବୁଢ଼ା ବୁଢ଼ୀ ଭୁକେ ଶୁଷେ କାନ୍ଦି କାନ୍ଦି ମଲେ। ଶାଶ୍ ଶ୍ୱଶୁର ଆଏଲେ ଖିରି ପୁରୀ, ଶାଶ୍ ଶ୍ୱଶୁର ଆଏଲେ ଖିରି ପୁରୀ, କେତେ ଗହ ଗହ ମହ ମହ, ପାଦ୍ ଛିଁକିରି ଜୁହାର। ଶାଶ୍ ଶ୍ୱଶୁର ଆଏଲେ ଖିରି ପୁରୀ, କେତେ ଗହ ଗହ ମହ ମହ, ପାଦ୍ ଛିଁକିରି ଜୁହାର। ଯେନ୍ ମା ବୁଆ ଜନମ୍ ଦେଲେ, ଦେଖ ତ ହୋ କାଏଁ ଦୋଷ୍ କଲେ, ଇ ଗୁଲଗୁଲା ଏତେ ଧୁର୍ ଧୁର୍ ମାର୍ ମାର୍। ଉଦାଥି ଶୁଇକରି ସୁଖାଥି ଶୁଆଲା ମା, ଉଦାଥି ଶୁଇକରି ସୁଖାଥି ଶୁଆଲା ମା, ମୁଡ଼ର୍ ଝାଲକେ ଟୁଣେ ପିଇଲା ବୁଆ। ଚାଟିନୁ କଲା ହାତୀ, ଗୁଟେ ହାତୁ ଦୁଇ ହାତ ହେଲାକେ ଦେଖ ତ ପିଲା ଶିଖ୍ଲା ରାଜନୀତି। ବହ ବୋଲୁଛେ ମୋର୍ ଶାଶ୍ କଲକଲି, ଶଶୁର୍ ବୁଢ଼ା ରିଘା। ବହ ବୋଲୁଛେ ମୋର୍ ଶାଶ୍ କଲକଲି, ଶଶୁର୍ ବୁଢ଼ା ରିଘା। ପୁଅ ବହ ଖାଇଲେ ଦୁହୁରା ତିହିରା, ବୁଢ଼ା ବୁଢ଼ୀକେ ନେଇ ମିଲଲା ସୁଖା ଭୁଜା। କେନ୍ ସରକାର ନିୟମ ବନାଲା, କେନ୍ ସରକାର ନିୟମ ବନାଲା, ଯାହା ବି ହେଲା ଠିକ୍ ହେଲା। ଇ ଭତ୍ତା ପଏସା ଲାଗୁ ହେଲା ଦିନୁ ସବୁ ବୁଢ଼ା ବୁଢ଼ୀ ମାନକର୍ ଆର୍ 5-5 ବରଷ୍ ଅଧିକା ଜୀବନ ରହେଲା। ଦିନ୍ ଗନୁଥିସନ୍ ବୁଢ଼ା ବୁଢ଼ୀ, କେବକେ ପୂର୍ବା ମାସ୍। ଦିନ୍ ଗନୁଥିସନ୍ ବୁଢ଼ା ବୁଢ଼ୀ, କେବକେ ପୂର୍ବା ମାସ୍। ଭତ୍ତା ପାଏଲେ କେତେ ଉସତ୍, ଭତ୍ତା ପାଏଲେ କେତେ ଉସତ୍, ତେଲ୍ ଫୁଲ୍ ମାଖେନ୍ ଘସେନ୍, ଚିନି ଚାହା, ହେଲା ନି ହେଲା କପଡ଼ା ଲତା କରସନ୍। ମାସ୍କେ ଥରେ ହେତେଇ ଆଏସି ବୁଢ଼ା ବୁଢ଼ୀର୍ ଧରମ୍ ପୁଅ ହେଇ ଶୁନସି ମନର୍ କଥା। ପାଞ୍ଚ ପାଞ୍ଚଟା ପୁଅ ପାଏଲେ କାଏଁଥି ଲାଗ୍ବା ବୁଆ, ଇଟା ତ ଇ କଲି ଯୁଗର୍ କଲଙ୍କ କଥା। ଦର୍ଶକ ବନ୍ଧୁ, ଭିଡ଼ିଓଟି ଯଦି ଆପଣମାନଙ୍କୁ ଭଲ ଲାଗିଛି, ତାହେଲେ ଲାଇକ୍ କରନ୍ତୁ, ସେୟାର କରନ୍ତୁ ଏବଂ ଚ୍ୟାନେଲଟିକୁ ସବସ୍କ୍ରାଇବ୍ କରନ୍ତୁ।